རྒྱང་མཐོང་ཁང་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཀ་ཟུག་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཏེ་ནེ་རྩྭ་ལས་བཞག་སྟེ་ཏེ་ནེ་ང་ཏིའི་གཟུགས་པོའི་ཀ་ཁྱད་མ་ཆེན་མོ་ཞིག་ལེབ་ཨིན་ཅིག་ཏང་ཨིན་ནོག། རྩྭ་ལས་བཞག་སྟེ་ཏེ་ནེ་ང་ཏང་གཟུགས་པོ་ཐང་པོ་ལུས་སེ་མ་ཚད། ཏེ་ནེ་རྩྭ་ལས་བཞག་སྟེ་ཏེ་ནེ་ང་ཏང་རྩྭ་ལས་ཏེ་ནེ་ང་ཏང་ནད་མ་མང་པོ་ཞིག་ཀ་ནེ་ཡང་ཏེ་ནེ་རྩྭ་ལས་བཞག་སྟེ་ང་ཏང་སྐྱོབ་བ་ནོག། ཡང་ང་ཏི་རྩྭ་ལས་བཞག་སྟེ་ཏེ་ནེ་ང་ཏང་གཞུང་ངི་ལས་སྣ་མ་མང་པོ་ཞིག་ཡང་ཏེ་ནེ་ཐོབ་ཨིན་ཅིག་ཏང་སྐབས་བིན་ཅིག་ཏང་ཨིན་ནོག། ཏེ་ནེ་ཏེའོ་སོང་པ་ཏེ་ནེ་ང་ཏང་སློབ་གྲྭ་ནང་ཏེ་ནེ་ང་ཏང་མཐོ་རིམ་སློབ་གྲྭ་གུན་ནི་ནང་ནང་ཏེ་ནེ་རྩྭ་སྣ་མིན་སྣ་ཚོགས་ཤིག་ང་ཏང་ཡོད་དེ་ནོག། ཏེ་ནང་ནང་ཏེ་ནེ་ང་ཏང་དམིགས་བསལ་བཅོས་ཏེ་ང་ཏང་ཝུ་ཤུ་ཞུ་ཨིན་ཅིག་ཏང་རྩལ་ཅིག་ཡང་ཡོད་དེ་ནོག། ཡང་ཨིན་ནའོ་ནང་འབྲེལ་ཏེ་ཏེ་ནེ་དེ་རིང་ངའི་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་ཞུས་ཏེ་ཡོད་སྐུ་ཞབས་ཚེ་རིང་མོ་ལེ་ཡ། ཏེ་ནེ་ཁོང་2017ནི་ནང་ཏེ་ནེ་འཇིག་རྟེན་ནི་ལྡན་ནི་ཀ་ཨར་མེ་ནི་ཡ་ཆ་ཀ་ནེ་ཏེ་ནེ་ཨིན་ཊར་ནེ་ཤ་ནལ་ཝུ་ཤུ་ཅེམ་པི་ཡན་ཤིབ་ཨིན་ན་ཏེ་ནེ་ཁོང་ངི་མུ་ལེ་རྟགས་མ་བསྣམས་ཏེ་ཨིན་པིན། ཏེ་ནེ་དགའ་བསུ་ཞུ་ཨིན། སྐུ་ཞབས་ཚེ་རིང་མོ་ལེ་དེ་རིང་སི་ཊུ་ཌིའོ་ནང་ཇུ་ལེ། ཇུ་ལེ་འཇིགས་མེད་ལེ། ཉེ་རང་ང་ཡ་སྐབས་སལ་ཅེས་པོ་སྙིང་ནེ་ཐུགས་རྗེ་ཆེ། ཇུ་ལེ། ཏེ་ནེ་ང་ཏང་ཝུ་ཤུ་ཞུ་རུག་པ་ཧ་ལ་ལེ། ཏེ་ནེ་ཝུ་ཤུ་བོ་ཁྱེད་ཏེ་ནང་ཅི་ཞིག་ཨིན་ནོག་ལེ། ཝུ་ཤུ་ཟེར་ན་ཅའི་ནིས་ནེ་ཤ་ནལ་གེམ་ཞིག་ཨིན་ནོག་ལེ། ཀ་བོ་ཝུ་ཤུ། ཏེ་བེ་ན་ང་ཏང་ཝུ་ན་ཕའི་ཊིང་ཡོད་ཀྱག་ལེ། ཏེ་ནེ་ཏེ་ན་ཕའི་ཊིང་ན་ཡང་པོ་ཕོརམས་ཨོཕ་ཕོརམས་ཨེག་ཤན་ཕོརམས་ཙོགས་ཤིག་ཡོད་ཀྱག་ལེ། པྲེ་ཛེན་ཊེ་ཤན་ཀ་བེ་ན་ཏའི་ཅི་ཡོང་ངད། ཏེ་ནེ་ཕའི་ཊིང་བེ་ན་སང་ཤུ་ཟེར་ནོག་ཡ་ལེ། ཀ་བོ་ན་ང་ཏང་རེཌ་ཀོར་ནར་ན་བླུ་ཀོར་ནར་ཟེར་ན་ཀ་བོ་བོག་སིང་རིང་ངི་ནང་ཀོ་རྩེ་དགོས་ཤེས་ཡོད་ཀྱག། ཏེ་ནེ་ཡང་ཏའི་ཅི། ཏེ་ན་ཡང་མང་པོ་ཌེ་མོན་སི་ཊྲེ་ཤན་མང་པོ་ཀྱག། ཀ་བོ་གུ་རུབ་ཌེ་མོན་སི་ཊྲེ་ཤན་ཡོད་ཀྱག་ལེ། ཀ་བེ་ན་པོ་པར་ང་ཏང་ཉེ་རང་གཟིགས་ཏེ་ཡོད་འགྲོ། ཤོ་ལིན་ཊེམ་པལ་ལ་ཀ་བོ་ཀོང་ཧྥུ་ཕོརམ་ཨིན་ན་ཡ་ལེ། ཀ་བོ་ཁོ་རང་ངི་པོ་པར་ཌེ་མོན་སི་ཊྲེ་ཤན་གུ་རུབ་ཌེ་མོན་སི་ཊྲེ་ཤན་ཟེར་ད་ནོག་ལེ། ཀ་བོ་སོརཌ་ནང་ཡང་པོ་ཀྱག། སི་ཊིག་ནང་ཡང་པོ་ཀྱག། མི་འདྲ་མི་འདྲ་ཨི་ཀུབ་མེནཊས་ནང་ཡང་པོ་ཡོད་ཀྱག་ལེ། ཏེ་བེ་ན་ང་ཏང་ཨིན་ཌི་བི་ཇུ་ཨལ་ལའང་ཡོང་ཤེས་ཅེས་ནོག། གུ་རུབ་ལའང་ཡོང་ཤེས་ཅེས་ནོག་ལེ། བཊ་ཨིན་ན་པོ་ཝུ་ཤུ་ནང་ནེ་པོ་པར་ཕོརམ་བོ་ཀ་བོ་ནོག་ཟེར་ན་སང་ཤུ་ནོག་ལེ། ཀ་བོ་བདེན་པའི་རིང་ཅིག་ན་མི་གཉིས་ཀ་བོ་ང་ཏང་བོག་སིང་ནང་ཙོགས་ནོག་ལེ། ཀ་བོ་ཨེཇ་ཀེ་ཊེ་གོ་རི་ཡ་ལ། ཨེཇ་ཀེ་ཊེ་གོ་རི་ཝེཊ་ཀེ་ཊེ་གོ་རི་ན་མི་གཉིས་བདེན་པའི་རིང་ཅིག་ན་ནོར་ལ་ནོག། ཏེ་བེ་ཧེ་སབ་ཀ་པོ་ཨིནཊ་ཅིག་ཡོད་ཀྱག་ལེ། ཏའི་ཅི་ན་ཌེ་མོན་སི་ཊྲེ་ཤན་ཡོད་ཀྱག་ལེ། ཏེ་བེ་ཀ་ཀ་ཟུག་པོ་ཨིནཊ་ཡོད་ཀྱག་ཟེར་ན། ཁོའི་ཀ་ཟུག་པྲེ་ཛེན་ཊེ་ཤན་ཅིག་འདུག། ཁོའི་གཟུགས་པོའི་ཕོརམ་ཅིག་ཡོད་ཀྱག། ཡུ་ནི་ཕོརམ་གོན་ཟོ། ཏེ་ནེ་ཏེ་པོ་པར་མ་ནེ་ཌི་སི་པི་ལིན་ང་ཏི་ཌན་སི་ཕོརམ་ཙོགས་ཤིག་ཡང་ཡོད་ཀྱག་ལེ། ཏེ་བེ་ཧེ་སབ་བི་ཀ་ཏེ་ནེ་ཝུ་ཤུ་བོ་ཌི་སི་ཀ་རའིབ་ཅོ་ནོག་ལེ་ན་གཉིས་སི་ན། ཀ་ས་ལེ། ཏེ་ནེ་ད་ཝུ་ཤུ་ཞུ་བ་ཅིག་དང་ཉམ་པོ་ཉེ་རང་དག་ས་ཞུ་ར་དབང་ལ་ཞུ་ང་ཏང་རྒྱ་མི་ནེ་ང་ཏང་ལེབས་ཀྱག་ཧ་ལ་ལེ། ང་ཏང་རྩལ་བོ། ཏེ་ནེ་ཨི་ང་ཏང་དག་ས་ཨི་རྒྱ་གར་ལ་ཏེ་ནེ་ཀ་ཟུག་ཤིག་རྩེ་ཟེར་ཀྱག་ལེ། རྒྱ་གར་ལ་ཝུ་ཤུ་བོ་མ་ནེ་སྤོར་ཊི་རྙིང་པ་ཞིག་ཡང་མ་ནོག་ཡ་ལེ། མ་རྙིང་པ་ད་རྒྱ་གར་ལ་ང་ཏང་ཝུ་ཤུ་བོ་ཡོངས་ཏེ་ང་ཡ་ད་ཟ་ནེ་ད་ཚོ་ཅིག་སི་ཊར་ཊིང་ཙོགས་ཤིག་འདུག་ལེ། ཀ་བོ་ཝུ་ཤུ་ཧ་ལ། ཏེ་སང་ང་ལ་སི་ནི་ཡར་ཨིན་ཀ་ན་ཨ་ནན་ཀ་ཀར་ཞུས་ཏེ་ཡུ་པི་ཡུལ་ནང་ནེ་བཞུགས་ཏེ་ནོག་མི་ཞིག། ཁོང་ནི་རྒྱ་གར་ན་ཁྱོང་ང་ཟ་ཀྱག་ལེ་ཝུ་ཤུ་གོ་མ། ཏེ་ནེ་ཁོང་ནི་ཁྱོང་ང་ཟ་ཏེ་ཡོག་མ་མ་ནེ་པི་ལེ་ཡར་རྒྱལ་ལ་བིང་ཀྱག་ལེ། ཏེ་ནེ་ཀ་བོ་སྤོར་ཊི་པོ་མ་ནེ་སོ་མ་ཞིག་ཨིན་ནོག་ལེ། མ་རྙིང་པ་ཞིག་ཡང་མ་ནོག། ཀ་བོག་སིང་ཙོགས་ཤིག། ཏེ་ནེ་ཁོང་ཏེ་ནེ་ཁྱོང་ང་ཟ་ཏེ་ཏེ་ནེ་ཀུ་ལེ་ཀུ་ལེ་མི་ནིས་ཊྲི་ཨོཕ་སྤོར་ཊི་ཨེ་ཕེ་ཡར་སི་ནང་པོ་ཨེ་ཕི་ལི་ཡེ་ཤན་ཟ་ཀྱག་ལེ། ཅི་ཟེར་ན་སྤོར་ཊི་ཞིག་སོ་མ་ཞིག་ང་ཏི་ཡུལ་ལི་འཇིག་རྟེན་ནི་ཨི་ཟུག་མ་རྒྱ་གར་རི་ཡ་ལ་ལེ་སི་ཊེཊ་ནེ་ཤ་ནལ་ལེ་ཝེལ་ཅིག་ག་ཡོང་ང་ཅམ་པོ་མི་ནིས་ཊྲི་ནང་པོ་སྤོར་ཊི་ཁོང་ནང་པོ་ང་ཏི་ཨེ་ཕི་ལི་ཡེ་ཤན་ཟ་ཅམ་པོ་པྲོ་སེས་མ་མང་པོ་ཞིག་ཡོང་ང་ནོག་ལེ། ཏེ་བེ་ན་ཉེ་རང་ཧ་ལ་ཉེ་རང་དག་ས་ས་ན་ཟ་ཏོ་འགྲོ་ཀ་རེ་སྤོར་ཊི་མང་པོ་སོ་མ་རིག་ཡོང་ང་འགྲོ་ཧ་ལ་ལེ། ཨེག་དམ་ཅང་ང་ཏང་མི་ནིས་ཊྲི་ཨོཕ་སྤོར་ཊི་ཨེ་ཕེ་ཡར་སི་ཨེ་ཕི་ལི་ཡེ་ཊེཌ་ཟ་ཟ་མ་ནོག་ལེ། ཏེ་ཙོགས་ལ་ཨ་ནན་ཀ་ཀར་རི་ཁོང་ནི་མ་མེ་ནད་མ་མང་པོ་ཞིག་ཟ་ཙོག་ལེ། ཀ་བོ་ང་ཡ་ཟ་ནེ་ཧ་ལ་དག་ས་ང་ཞ་ས་ཡ་ཆ་ཟ་ནེ་ཁོང་ནི་ཧིས་ཊོ་རི་ང་ཞ་ཉན་ན་ཏེ་ཁོང་དག་ས་གྲོངས་ཏེ་མེད་ཀྱག་ཡ་ལེ། ཏེ་ཁོང་ནི་བུ་ཚ་མ་ནིཤ་ཀ་ཀར་ཀ་བོ་ང་ཞའི་ཊའིམ་མི་ཀ་ད་མ་ནིཤ་ཀ་ཀར་རི་ཧྲུལ་ལ་ཨེས་ཇེ་ནེ་རལ་སེ་ཀྲེ་ཊ་རི་ཧྲུལ་ལ་ཟ་འདུག་ལེ། ཏེ་ནེ་ཧེཌ་ཀོར་ཊར་བོ་ཡུ་པི་ནང་ནེ་ཨིན་ནོག། ཏེ་ནེ་ཡུ་པི་ནང་ནེ་དག་ས་རྒྱ་གར་གང་པོའི་ནང་ནེ་ཁྱབ་སྟེ་ནོག་ལེ་ཝུ་ཤུ་བོ། ཏེ་ནེ་ཏེ་ན་ཕི་ཡ་ཝུ་ཤུ་བོ་ཧ་ལ་ལེ་དག་ས་སའི་སྤོར་ཊི་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་ནང་ཡོད་དེ་ནོག་ལེ། ཏེ་ན་ཙོགས་ང་ཏི་སའི་དག་ས་ནེ་ཤ་ནལ་མ་ནི་པུར་རི་ནང་ཧ་ལ་ཀ་ཙོགས་ལེ་ཝེལ་ཅིག་ན་ཚང་མ་ཝུ་ཤུ་ཚང་མ་དག་ས་རྒྱ་གར་གང་པོའི་ནང་རྒྱལ་ལ་ཞིག་ཟུག་སོང་སྟེ་ནོག་ལེ། ཀ་ས་ལེ། ཏེ་ནེ་ད་ཝུ་ཤུ་བོ་རྩེ་ཟ་ནེ་ཧ་ལ་ལེ་ང་ཏང་རྩལ་ཅིག་ཅི་ཟིག་རྩེ་ཅིག་དང་ཉམ་པོ་ཏེ་ནེ་ང་ཏང་ན་སེ་དགོས་ཏེ་ནོག། ཏེ་ནེ་ང་ཏང་ཏེ་ནེ་ཨི་ཀུབ་མེནཊ་ཞུ་རུ་པང་ལེ་ཞུ་ཏེ་ང་ཏང་སེ་ལ་ང་ཏང་ཅ་ལག་ཅིག་ཡང་ཙོགས་ཤིག་འོས་ཏེ་ནོག་ཧ་ལ་ལེ། ད་ཝུ་ཤུ་བོ་རྩེ་ཅིག་དང་ཉམ་པོ་ཏེ་ནེ་ན་ཁྲིམས་ཀ་ཟུག་རིག་ཡོད་ཀྱག་ཡང་ཅི་ཞིག་བརྒྱུད་དེ་ཡོད་རྩེ་ཟ་ད་ནོག་ལེ། གོ་མ་ཝུ་ཤུ་པེ་ན་ན་ངས་ང་ལ་ངས་ཞུ་བ་ཙོགས་ལ་ལ་ལ་ངས་ལ་ཟེར་ར་ཙོགས་ལ། ད་གཅིག་པོ་སང་ཤུ་ཡོད་ཀྱག་གཅིག་པེ་ན་ཏའོ་ལུ་ཡོད་ཀྱག་ལེ། ཝུ་ཤུ་ན་ང་ཏང་པྲོ་པར་ང་ཏང་པྲེག་ཊིས་ཟ་ནི་ཁོ་ར་ཡུ་ནི་ཕོརམ་ཡོད་ཀྱག་ལེ། ཤོར་ཊས་གོ་ན་ཙོགས་ཏེ་ནེ་བོག་སིང་གློབ་སི་ཏེ་ནེ་གམ་ཤིལ་ཏེ་ནེ་ཧེཌ་གཱཌ་ཏེ་ན་ཙོགས་ལ་ཏེ་ཙོགས་ཤིག་ཡོད་ཀྱག་ལེ། ཏེ་ནེ་པན་ཅིང་བེག་ཀ་བོ་ཉིས་ཀ་ཏའོ་ལུ་ནང་སང་ཤུ་ན་པད་སི་ལ་སོ་སོ་ཡོད་ཀྱག་ལེ། ཏེ་ནེ་ཏའོ་ལུ་བེ་ན་ཅི་གོས་ས་ནོག་ཟེར་ན་པྲོ་པར་ང་ཏི་ཉེ་རང་ཡ་ལ་ལེ་ཤོ་ལེན་མུ་བི་ན་གཟིགས་སུ་འགྲོ། ཁོ་ནི་བདེ་མོ་ཅོས་སེ་ཡུ་ནི་ཕོརམ་སི་ལིག་ཀོ་ཊོན་ཙོགས་ན་ཡུ་ནི་ཕོརམ་ཡོད་ཀྱག་ལེ། ཏེ་ནེ་ཁོང་མ་ནི་པྲེ་ཛེན་ཊེ་ཤན་ཅིག་ཏའོ་ལུ་ན་ཙམ་ཞིག་པླེ་ཡར་བོ་ཡོད་མི་བོ་ཁོ་རང་པྲེ་ཛེན་ཊེ་ཤན་རྒྱལ་ལ་ཅིག་མཐོང་གོས་ས་ནོག་ལེ། ཁོ་རང་མཐོང་བཟོ་བོ་ལག་མོ་བདེ་མོ། ཀ་བོ་པྲོ་པར་ཉེ་རང་ཤོ་ལེན་མུ་བི་ན་ཙོགས་ལ་ལ་ལེ། ཁོ་ནི་ཨི་ཀུའིབ་མེནཊ་སི་དང་མི་འདྲ་མི་འདྲ་ཀྱག། ཏེ་ནེ་ཁོ་ལ་མང་པོ་བོ་ཅི་ཡོད་ཀྱག་ཟེར་ན་ཕླེག་སི་བི་ལི་ཊི་ཡོད་ཀྱག་ལེ། ཨིན་ན་ཨེཇ་ཀེ་ཊེ་གོ་རི་མ་ནི་ཇེ་སེ་སང་ཤུ་ན་ཡ་ལེ་ཉེ་རང་འགྲིག་ག་ནོག་ལེ། ཀི་ང་75kg་ན་རྩེ་པིན་ཡ་ལེ། ཏེ་ནེ་ང་ཡ་རང་ག་ཏེ་ཀ་65་ཅོ་གོ་ཤོ་ན་ང་ཡ་ཝེཊ་ཆག་སེ་65 75་ཨབ་ཌའུན་ཅོ་ན་ད་ཏོ་པྲོ་པར་MMA་ཙོགས་ཤིག་ནོག་ལེ། ཕའི་ཊིང་ན་སི་ཀིལ། ཏའོ་ལུ་ན་མི་ཞིག་ཨ་ལ་ལེ་རོམ་པོ་ཡོང་གོ་ཤེས་ཕྲ་མོ་ཨེཇ་ཡོང་གོ་ས་མ་ནོག་ལེ། པྲོ་པར་གཟུགས་པོ་སི་ཊྲག་ཅར་བདེ་མོ། ཏེ་ནེ་ཁོང་ནི་ཕོརམ་བདེ་མོ། ཏེ་ནེ་ཌི་སི་པི་ལིན་བདེ་མོ། ཏེ་ནེ་ཨི་ཀུའིབ་མེནཊ་སི་མི་འདྲ་མི་འདྲ་གོ་ཤེས་ཀྱག་ལེ། མ་ནི་མུ་བི་ད་མིན་ལའིཀ་ཧ་ལ་ལེ། ལ་ཡུལ་ནེ་ཡོང་བ་ཙོགས་ཤིག་པྲེ་ཛེན་ཊེ་ཤན་ཙོགས་ཤིག་ཅོ་གོ་ས་ནོག་ལེ་ཏའོ་ལུ་ན། ཅི་ཟེར་ན་ཏའོ་ལུ་ན། མེ་ཌལ་ཡོང་ཅེས་མ་ནི་ཁག་པོ་ཀྱག་ལེ། ཅི་ཟེར་ན་ཏེ་ན་ཕོརམ་ཅིག་ཅིག་ན་རྒྱ་གར་གང་པོ་ནེ་མི་20་ཅིག་ཏ་ཡར་ཅོ་ན། ཏེ་ན་མི་20་པེ་ན་ཙམ་ཞིག་ཀོམ་པི་ཊི་ཤན་ཡོད་ཀྱག། ཏེ་ནེ་དག་ས་ཏའོ་ལུ་བོ་མང་ཆེ་ཡ་ལེ་སང་ཤུ་སང་མང་ཆེ་ཅའི་ནིས་སི་ཕོ་ཀས་བོ་ཏའོ་ལུའི་ཀ་ཀྱག་ཅན་ཏའོ་ལུ་བོ་ཁོ་རང་ད་རུང་ཤོ་ལེན་ཊེམ་པལ་ལ་མང་ཆེ་ཏའོ་ལུ་པྲེག་ཊིས་ཅོ་ཡོད་ཀྱག་ལེ། ཏེ་སང་ཤུ་ཨོ་བི་ཡས་ལི་དག་ས་ཡུལ་གང་པོའི་ནང་མ་ནི་ཕེ་མས་ཆེན་ཡིན་ནོག་ཀ་བོ་ཉེ་རང་སན་ཏེ་འགྲོ་སུ་པར་ཕའིཊ་ལིག་ཆ་འགྲོ་ཧ་ལ་ལེ། རྒྱ་གར་ད་ནི་ཀ་ང་ཏང་ཡིན་ཙམ་ཞིག་ཕའིཊ་MMA་ཕའིཊ་ཆ་འགྲོ་མང་ཆེ་ང་ཏང་ཝུ་ཤུ་པླེ་ཡར་ཡིན་སང་ཤུའི་ནང་ནེ་སྐྱོད་ད་ནོག་ལེ། ཚང་མ་པར་ཊི་སི་པེ་ཤན་ཚང་མ། ཀ་ས་ལེ། ཏེ་ནེ་ད་ཉེ་རང་ཁེ་ཏེ་ན་ཨི་རྩལ་བོ་ཁེ་ཏེ་ན་གོ་མ་ང་ཏང་ནེ་ཤ་ནལ་ལེ་ཝལ་ཏེ་ནེ་ཨིན་ཊར་ནེ་ཤ་ནལ་ཚུགས་པའི་ཉེ་རང་སྐྱོད་ད་མཛད་ཀྱག་འོང་ལེ་ཇུ། ཏེ་ནེ་ང་ཏི་ལ་དྭགས་ནེ་དག་ས་ཨི་ཙོགས་ལ་ཏེ་ནེ་རྩལ་པ་ཙམ་ཞིག་ཡོད་ད་ནོག་འོང་ལེ་ཇུ། གོ་མ་ང་ལའིཀ་ངའི་ཀ་ཇོར་ནི་བོ་ཉེ་རང་ཞུ་ན་ལ་ལེ་སི་པོར་ཊི་སི་ནང་ཀ་ཟུག་ཡོང་ཟེར་ན་ང་ཨེ་ས་ཇུ་ཌོ་པླེ་ཡར་ཞིག་ཡོང་ས་ལ་ང་ཇམ་མུ་བ་སྐུལ་ལི་ཡོག་མ་ཐོང་སྟེ་ཇུ་ཌོ་ན་སོང་པིན་ལེ། ཏེ་སང་ཇུ་ཌོ་བོ་མ་ནི་རྙིང་པ་གྱུར་ཏོ་པ་སང་ང་ཝུ་ཤུ་ནང་ལེབ་ལེ། ཏེ་ཝུ་ཤུ་ང་ཀ་ཟུག་པ་ཏ་སོང་ཟེར་ན་ཀི་ང་ལའིཀ་ཤོ་ལེན་ཊེམ་པལ་ལི་ནང་ཆ་ཅེས་སི་ཧ་ལ་ལེ་སི་པོན་སར་ཤིབ་བི་སྐབས་ཤིག་ཐོབ་ལེ། པར་ཏེ་བོ་ཆ་མ་ཡིན་ཀ་བི་ཟ་ཞིག་པྲོབ་ལེམ་སོང་སྟེ་ཧ་ལ་ལེ། ཏེ་ཀ་ནེ་ང་རྒྱ་གར་ཀ་ནེ་ཨེམ་དཱ་བཱད་ལ་སོང་སྟེ་སིང་པོ་ནེ་ཏེ་ནེ་ང་རི་ཀ་བོ་ང་ལ་བོག་སིང་པླེ་ཡར་ཇུ་ཌོ་པླེ་ཡར་མང་པོ་འདུག་ལེ། ཀ་བོ་ཨེ་ས་པླེ་ཡར་ཞིག་ང་ཏང་ཅི་ཡ་ད་ན་ནོག་ཟེར་ན་སྟིང་ནེ་ང་ཏང་ཕིའུ་ཅར་ཞིག་ང་ཏི་སྟ་ནོག་ཧ་ལ་ལེ། ང་ཏང་ཕིའུ་ཅར་ཞིག་དོ་ཅེས་འདུག་ག་མི་རུག་ཟེར་ཏེ། ཏེ་སྐོབ་པོ་ངས་སྟ་ཅི་ན་ཡམ་པོ། ཏེ་ནེ་ང་ཝུ་ཤུ་ནང་ཧ་ལ་ལེ་ང་ཏང་ང་ར་ར་ཇིན་དར་སིང་མི་ན་ཀ་བོ་དག་ས་མ་ནི་རྒྱ་གར་རི་ཝུ་ཤུ་ད་ནི་ཀ་CRPF་པི་པླེ་ཡར་མ་ནི་རྒྱལ་ལ་ཞིག་ཞུགས་སོང་ནོག་ལེ། སུ་པར་ཕའིཊ་ལིག་ཝན་སེ་པླེ་ཡར་ནོག་ལེ། ཁོ་ནི་ང་མེལ་ལེབ་ལེ་ཀི་ལྡི་ལི་ཡོང་། ཏེ་ནེ་ང་ཏང་ཝུ་ཤུ་ཊྲེ་ནིང་ཅོ་ཡིན་ཀ་ཝུ་ཤུ་བོ་ང་ཏི་རྒྱ་གར་ལ་སོ་མ་ཡིན་ནོག། ཏེ་ནེ་ང་ཏང་ཧ་ལ་ཅི་ཟེར་ན་ཏེ་ཊའིམ་ཀ་ཀ་བོ་ང་སི་པོར་ཊི་སི་ཀ་ཡོངས། ཏེ་ཊའིམ་ཀ་ངའི་ཨེཇ་མང་ཆེ་སོང་ཚར་ཏེ་མི་རུག་ལེ། ཏེ་སང་ང་ཏང་ང་ལ་དྭགས་ལ་10་ཚག་པ་སིལ་པ། ཏེ་ནེ་ང་པད་ཇུ་ཌོ་ནང་མེ་ཌལ་ཡོང་ཅེས་སྐོབ་པོ་མ་ནེ་སོང་པ་སང་། ཏེ་ནེ་ཝུ་ཤུ་ང་ནན་གོས་ཟེར་ལ་ཏེ་ཙོགས་ཤིག་སོང་། ཏེ་ནེ་2012་ཅིག་ན་ཏེ་ནེ་ང་ཕྱི་རྒྱལ་ལ་ཆ་ཅེས་ཡོ་རོབ་པ་ཆ་ཅེས་སྐབས་སོབ་ལེ། ཀ་བོ་ང་ར་སི་པོན་སར་ཡོད་པིན་ཀ་ཁོང་ཕུཊ་བོལ་པླེ་ཡར་ཡོད་པིན་ལེ་མག་སེ་ཡོ་རོབ་ཡིན། ཏེ་ནེ་ཀ་ནེ་ཅན་སི་ཐོབ་ཡིན་ཏོ་ན་ཏེ་ང་ལ་དྭགས་ལ་ཡོངས་པིན་ལེ། ཏེ་2012་ལི་ན་ང་ལ་དྭགས་ལ་ཌིས་ཊྲིཀ་ཡུཐ་སར་བི་སི་སི་པོར་ཊི་ནང་ཉམ་པོ་ཁོང་ཉམ་པོ་ཧ་ལ་ལེ་ང་ན་ཏེ་ས་ནེ་ང་ནེ་ཤ་ནལ་ཨོལ་རེ་ཌི་2012་ལེ་ནེ་ཤ་ནལ་གསུམ་བཞི་ང་རྩེ་ཚར་ཏེན་པིན་ཡ་ལེ། ཏེ་DYSO་ཏེ་ནེ་ང་ཏང་ཁོང་ནི་ཨི་ཟུག་ན་ཡ་ཏོ་ཨི་ཟུག་རོགས་ཟ་ཏེ་ཧ་ལ་ལེ། ཏེ་ནེ་ང་ཨིན་ཌོར་སི་ཊེ་ཌི་ཡམ་ན་གརལ་སི་སྐུལ་ལི་བུ་མོ་ཚང་མ་ལ་ཊྲེ་ནིང་བཏང་ཅེས་སི་ཅན་སི་ཞིག་ཐོབ་ལེ། ཏེ་ཀ་ནེ་ང་ཧ་ཙུ་ཅིག་ཨི་ཟུག་རི་ཡ་ལའིཛ་སོང་ལེ་ཀི་བུ་མོ་མང་པོ་ཨིན་སི་པ་ཡར་འདུག་ལེ། ཀ་བོ་ཏེ་ཀ་ཏེ་ན་ཊྲེ་ནིང་ཡིན་ན་བུ་མོ་60 70་ཡོང་འདུག། ཏེ་ནེ་ང་ད་ཏེ་ས་ནེ་ཏེ་ཟུག་ཞིག་ཡོད་པིན་ཀི་ཡ་ལ་དྭགས་ལ་ཏེ་ང་2012་ལ་ཡོང་ས་ནི་མི་ཡོང་ནི་སི་པོར་ཊི་ཟེར་ཅེས་ཤིག་མ་ནི་ཡ་ལེ། གྲའུན་ཌི་ཡིན་ན་ལ་དྭགས་ལ་རྩེན་ཟེར་ཅེས་ཤིག་མ་ནི་ཕིའུ་ཅར་ཅི་ནོག། སི་པོར་ཊི་ཀའུན་སིལ་ཅི་ཡོད་ཀྱག་ཧ་ལ་ལེ། སི་པོར་ཊི་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་ཅི་ཡོད་ཀྱག། ང་ཏང་ཡིན་ན་སྐུལ་ཊུར་ན་མེནཊ་ཧ་ལ་ལེ་ཅི་ནོག། ཏེ་ཏེ་ཀ་ནེ་ང་ཧ་གོ་ཀི་ཧ་ལ་ལ་དྭགས་ལ་མང་པོ་ལས་ཅོ་གོས་སོག་ཟེར་ཁན་ཅིག། ཏེ་ཀ་ནེ་པུ་ལིས་ཌིས་ཊྲིཀ་པུ་ལིས་དང་ཉམ་པོ་སུ་ནིལ་གུབ་ཏ་ SP ཡོད་དང་པོ་སི་ཝིག་ཨེག་ཤན་པྲོ་གྲམ་ཅོ་ཅེས་སི་པུ་ལིས་འུ་ནེ་སྐབས་སལ་ཏེ། ཏེ་ཀ་ནེ་ཏེ་ན་ཊའིམ་མི་ཀ་ནེ་ཧ་ལ་ལེ་པི་ལེ་ཡར་མང་པོ་ཞིག་བིན་ཡོངས་ལེ། ཏེ་ན་འོ་ཆེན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 ་ནང་ལ་དྭགས་ནང་སྤོརᱴས་ཀའུ་ཞིག་སྤོརਟས་པོ་ནེ་ཟེར་ཏེ་འགྱུར་ཆ་མ་ཧྲན་ཏེ་ཡོངས་ལེ། ཏེ་ནེ་ང་ཏང་ཨེཌ་མི་ནིས་ཊྲེ་ཤན་ཨིན་ཅིག་ང་ཏང་ང་ཏི་ LHDC ཨིན་ཅིག་ཧ་ལ་ལེ་ཁོང་ནི་མ་ནི་ཁག་ཆེན་མོ་ཞིག་ད་བསམ་ལེ་ཀི་ལ་དྭགས་ལ་ལ་ཏེ་ UT ཐོབ་པའི་སང་ང་ལ་ལེ། ཏེ་ཏེ་ཀ་ནེ་བུ་མོ་ང་ཏང་མེ་ར་ཨོ་བི་ཡས་ལི་ལ་དྭགས་ཨོ་ལིམ་པིག་ང་ཏང་ཟ་ཏེ་ནོག་ལེ། ཏེ་ཀ་ནེ་ལ་དྭགས་ལ་འགྱུར་བ་མ་ཆེན་མོ་ཞིག་ཡོངས། ཀ་ནེ་ཨི་ཀུབ་མེནྚ་ལེབ་ལེ་མེན་ཨིམ་པོར་ཊེནྚ་བོ་ཧ་ལ་པི་ལེ་ཡར་ཞིག་ག་ཨི་ཀུབ་མེནྚ་ལེབ་ལེ། ཏེ་ནེ་པི་ལེ་ཡར་ཁ་ཅིག་ཕི་ལོག་ག་ཆ་ཅེས་སི་སྐབས་ཐོབ། ཏེ་ཏེ་ཀ་ནེ་མ་ནེ་ཝུ་ཤུའང་བིང་བོག་སིང་བིང་ཀ་ར་ཊེ་བིང་། ཏེ་ཏེ་ད་ནེ་ཀ་ནེ་ལ་དྭགས་ས་ཝུ་ཤུ་པི་ལེ་ཡར་མ་ནེ་ང་ཏང་ཀར་གིལ་ལ་སི་པེ་ཤ་ལི་ལེ་ཚང་མ་ཡ་ལེ་ཀར་གིལ་ལའང་མ་ནེ་པི་ལེ་ཡར་མང་པོ་དག་ས་བིང་སྟེ་ཡོད་ལེ། ཝུ་ཤུ་ཏེ་ནེ་ཝུ་ཤུ་ཨེ་སོ་སི་ཨེ་ཤན་བིང་སྟེ་ཏེ་དག་ས་མ་ནེ་ཕིའུ་ཅར་རྒྱལ་ལ་ཞིག་མཐོང་འདུག་ལེ། ཝུ་ཤུ་གཅིག་པོ་མན་པ་སྤོར་ཚང་མའི་ནང་། ཀ་ས་ལེ། ཏེ་ནེ་མ་ཏེ་ནེ་སྤོས་པ་ཅན་ནེ་ཉེ་རང་རུང་སི་རག་འོང་ལེ་ཇུ། ད་ཉེ་རང་དག་ས་མོལ་ལ་ཛད་ད་རག་ཏེ་ནེ་ཉེ་རང་ང་ལ་ཏེ་ནེ་བོག་སིང་སྟིང་ནེ་ཧ་ལ་ལེ་ཏེ་ནེ་ཉེ་རང་ཝུ་ཤུ་ན་ཉེ་རང་ནེ་ན་ཛད་པིན་ཧ་ལ་ལེ། གཞན་ད་ཏེ་ནེ་རྩལ་མ་མང་པོ་ཞིག་ཡོད་དེ་ནོག་ལེ་ཇུ། སྣ་ཚོགས་ཤིག་ཡོད་དེ་ནོག། ཨིན་ཀྱང་ཏེ་ནེ་དམིགས་བསལ་ཅོས་ཏེ་ཉེ་རང་ཏེ་ནེ་ཝུ་ཤུ་ན་ཝུ་ཤུ་བོ་ཅི་བེ་ནེ་ན་ཛད་པིན་འོང་ལེ་ཇུ། ཏེ་ནེ་ཝུ་ཤུ་བོ་ཏེ་ན་གོ་མ་བོ་ཧ་ལ་ལེ་ 2008 ཅིག་ན་ 9 ཅིག་ན་ཅའི་ན་ཆ་ཅེས་སི་སྐབས་ཤིག་ཐོབ་ལེ། ཀ་ང་མ་བུ་དེ་ང་སྐུལ་ལ་ཁོ་རང་མ་བུ་དེ་ཅོས་ཏེ་ལེ། ཏེ་ཀ་ནེ་ང་དགེ་སློང་སང་ག་སེ་ན་སྐུ་མདུན་ཐུག་ཧ་ལ་ལེ། དགེ་སློང་མོལ་ལ་རག་གི་ཕྲུ་གུ་ཁ་ཅིག་ཅའི་ན་སོང་ཧ་ལ། ཏེ་ནེ་ཤོ་ལིན་ཊེམ་པལ་ཁོང་ནི་ཨིན་སི་པ་ཡར་ཛད་ད་རག་ཧ་ལ་ལེ། ཏེ་ཟ་ནེ་ང་ཨོལ་རེ་ཌི་ཇུ་ཌོ་ཡོད་པ་སང་དགེ་སློང་ངི་མོལ་ལ་རག་ངི་ཝུ་ཤུ་ཨི་ཙམ་ཞིག་ཟུག་ཞིག་འདུག་མོལ་ཏེ། ཏེ་ཀ་ནེ་ངའི་སབ་ན་ཅིག་ཏེ་ནེ་ཀ་ལུས་ས་ལ་ལེ། ཀི་ཏེ་ན་ང་རའི་མའིནྜ་བོ་ཁོ་རང་ཏེ་ནེ་ཀ་བློག་སོང་ཀི་ང་ཅོ་གོས་ཤེས་རག་ཟེར་ཁན་ཅིག། ཏེ་ཟ་ནེ་མ་ཁག་པོ་འདུག་པིན་ཡ་ལེ། ཅི་ཟེར་ན་ང་བཅུ་པ་ཚག་པ་ལ་དྭགས་ལ་སིལ་ཏེ་ཀ་ནེ་ཕི་ལོག་ག་སོང་སྟེ་གའི་ཌེན་སི་མི་རུག་ལེ། ཏེ་ཀ་ནེ་ང་ཏང་ལ་དྭགས་ལ་ཏེ་ཟ་ནེ་སྤོརཊས་ཌེ་ཟེར་ཁན་ཅིག་ཡོང་ང་ནོག་ཧ་ལ་ལེ། སྐུལ་ལ་སྤོརཊས་ཌེ་ནང་ཌིས་ཊྲིཀ་ཊུར་ན་མེནྜ་ཅིག་མ་ནེ་ང་ཏང་རྩེ་མ་ནོག་ལེ། ཏེ་ཊའིམ་ཀ་ཟེར་ཁན་ཅང་ཡོང་མི་ཧ་ལ་ལེ་ཀི་ང་ཏང་ལ་དྭགས་ལ་རྒྱ་གར་གང་པེ་ན་ཨིན་ན་སྤོརཊས་བོ་ཟེར་ན་ང་ཏང་ཕིའུ་ཅར་ཞིག་ཡོད་ཀྱག། ཏེ་ན་ཀེ་རི་ཡར་ཞིག་ཡོད་ཀྱག། ཏེ་ནེ་མ་ཁག་པོ་སོང་། ཇོར་ནི་བོ་ངའི་ཁེ་ཏེ་ངའི་ཊའིམ་ངའི་ཟེར་ཅེས་ལ་ངའི་ཊའིམ་མང་པོ་ཞིག་ཝེསྚ་སོང་ལེ། ཀ་བོ་ང་ཨིན་ན་བིན་ན་ཌིས་ཀ་བར་ཅོ་ཨིན་འདུག་སེ་ཀི་ང་ཀ་ཁ་ཏེ་ནེ་ཤ་ནལ་ལེ་ཝེལ་བོ་ཀ་ང་ཀ་ཟུག་ཞིག་ལེབ་ཨིན་ཟེར་ཏེ། ཏེ་ནེ་གཞུང་ཞིག་མ་ནེ་སྐབས་རྒྱལ་ལ་ཞིག་ཐོབ་ལེ། ཀ་བོ་ང་ལྡི་ལི་སོང་སྟེ་ང་ཨེམ་དཱ་བཱད་ལ་ཆ་ཅེས་སི་སྤོན་སར་ཤིབ་ཐོབ་སྟེ་ང་ཨེམ་དཱ་བཱད་ལ་ཆ་ཅེས་སོང་པ་སང་ཨེམ་དཱ་བཱད་ཀ་ཀུ་ལེ་ཏེ་བོ་པ་ཏ་སོང་ཀི་ཨེམ་དཱ་བཱད་པོ་པ་རའི་ཝེཊ་ཨིན་ནོག་ལེ། ཏེ་ན་པེ་ནེ་ཡང་ད་ཟུག་ཞིག་ཁྲིག་ཐོབ་འདུག་པ། ཏེ་ན་ཀེ་རི་ཡར་སོགས་ཤིག་ཀ་བོ་ང་རང་ངི་དེ་མག་ན་ང་རང་ངི་ཧ་ལ་ལེ་མི་ཡུལ་ཞིག་ང་རང་ངི་ཨེམ་ཅིག་ཁུར་ཏེ་ང་རང་རྩེས་ཏེ་ཏེ་བོ་ང་མ་འགྲིག་ཁན་ཙོགས་ཤིག་ཚོར་ཏེ་ང་ལྡི་ལི་ལོག་སོང་སྟེ་ཏེ་ང་ར་ཇིན་དར་སིང་ནང་པོ་ཐུག་སྟེ་ཡ་ལེ། ཏེ་ཀ་ནེ་པ་ཏ་སོང་ཀི་ང་ལྡི་ལི་ཨ་མ་ཅར་ཝུ་ཤུ་ཨེ་སོ་སི་ཨེ་ཤན་ཟེར་ནང་ང་ཏི་ཨེ་སོ་སི་ཨེ་ཤན་ཅིག་ལྡི་ལི་ནང་ཀོ་འདུག་ལེ། ཀ་བོ་ཝུ་ཤུ་ཨེ་སོ་སི་ཨེ་ཤན་འདུག། ཏེ་ཁོང་ནེ་ང་ཏེ་ཀ་བོས་ཏེ་ཀི་ཕིས་ཅང་མེད་ཀྱག་ཧ་ལ། ཏེ་ཀ་ནེ་ང་ཏེ་ན་ 2009 ནི་ན་ཕརསྚ་ད་ལེ་ང་ངའི་ད་ང་ད་སེ་ཀ་བོ་ངའི་གྲོགས་པོ་ཨིན། ཁོང་ཚང་མ་ཆབ་ཨེ་ཤི་ཡན་གེམས་སི་ཏེ་ཡོང་སེ་འདུག་པ་ལེ། 2009 ནི་ན་ཨེ་ཤི་ཡན་གེམས་སོང་སྟེ་འདུག་པ་ཉ་ལེ། ཏེ་ན་ཅའི་ན་སོང་སྟེ་ཨེ་ཤི་ཡན་གེམས། ཏེ་ཁོང་ར་ཇིན་དར་སིང་མེ་ན་ཨེ་ཤི་ཡན་པར་ཊི་སི་པེ་ཤན་ཅོས་སོང་འདུག། སན་ཏོཤ་མང་པོ་ཡོང་སོང་། ཏེ་ན་ཕརསྚ་ཊའིམ་ང་ཁོང་ནང་པོ་ལྡི་ལི་ཐུག་ག་ལ་ལེ། ཏེ་ཏེ་བོ་ངས་ཏེ་བོ་བསམ་ཀི་ཅའི་ན་ཤོ་ལེན་ལ་ཆ་གོས་ཤེས་ཤིག་ཁག་ཅན་མི་རུག་ཀ་བོ། ཅི་ཟེར་ཤོ་ལེན་ལ་ཆ་ཅེས་སི་ངའི་ཨེཇ་པོ་བུད་དེ་མི་རུག་པིན་ལེ། ཏེ་ན་ཝེསྚ་ཨོཕ་ཊའིམ་ནང་མ་ནི་ཉིས་ཀ་འདུག་པིན། ཏེ་ནེ་ང་ལྡི་ལི་ཨེ་མ་ཅར་ཝུ་ཤུ་ཨེ་སོ་སི་ཨེ་ཤན་ཇོའིན་ཅོས་ཏེ་ཏེ་ནེ་ངས་ཏེ་ནེ་ཀ་ནེ་ཝུ་ཤུ་སི་ཊར་ཊ་ཅོས་པིན་ཡ་ལེ། ཏེ་ནེ་བོ་མེ་ཕི་ཡ་མ་ནེ་མང་ཆེ་སྤོརཊས་ཨིན་ན་བོ་མེ་ཕི་ཡ་མ་ནེ་སྐབས་རྒྱལ་ལ་ཞིག་འདུག་ལེ། ཀ་བོ་བོ་མོ་སྤོརཊས་ཨིན་ན་ཉུང་ཡོང་ཅེས་སྤེ་ཤ་སྟེ། ཏེ་ནེ་ང་ like within 3-4 months ཨིན་ན་ཁོ་ནེ་ང་སི་ནི་ཡར་ནེ་ཤ་ནལ་སི་ཅེས་སི་ཅན་སི་ཏང་ལེ། ཀ་ས་ལེ། ཏེ་ནེ་བདེན་པ་ཏན་ཏན་མོལ་ལ་མཛད་ས་ལ་ལེ། ང་ཏང་ཏེ་ནེ་རྩལ་རྒྱུད་དེ་ཏེ་ནེ་ཨིན་ནའང་སྐབས་མ་མང་པོ་ཞིག་ཡོད་དེ་ནོག་ལེ་ཇུ། བདེན་པ་ཏེ་ནེ་ཉེ་རང་ཏེ་ནེ་མཐོང་ངོམས་ནང་ཏེ་ནེ་ཉེ་རང་མ་ནེ་ཧ་ལ་ལེ། ཉེ་རང་ཏེ་ནེ་ཇར་ནི་ཞུ་ནང་ཏེ་ནེ་ཨིན་ན་ཏེ་ནེ་སྐལ་ལས་བར་དོ་ཀ་ཟུག་རིག་ཉེ་རང་བྱུང་ལེ། ཚང་མའི་སང་ཧ་ལ་ལེ་སྐལ་ལས་བར་དོ་ཟེར་ན་ཅི་ཟེར་ན་གོ་མ་སི་ཊར་ཊིང་ཟ་ནེ་ང་ད་ས་ཧ་ལ་ལེ་ང་ཡ་ཆུང་ང་ཏང་ཆུང་ང་ཆུང་ཟ་ནེ་ཀི་སྤོརཊས་པོ་ཟེར་ན་མི་ཚང་མས་ ཅི་ནོག་ཧ་ལ་ལེ། ཅི་ཟེར་ན་དག་ས་ཙོགས་ལ་དེ་ཟ་ནེ་ང་ཏང་ལ་དྭགས་ལ་ད་2009 8 9 10 11 ནང་ང་ཏང་ཙམ་ཞིག་སོ་ཤལ་ལ་ཟུག་ང་ཏང་ཧ་ལ་ལེ་ཟུག་མེད་དེ་ནོག་ཙམ་ཞིག་ཨེག་ཊིབ་ཙམ་ནི་ང་ཏང་རྒྱུས་མེད་དེ་ རྒྱུས་སང་མེད་པ་སང་ཙོ་ཅིག་ཤང་སྐུལ་ཀ་ན་ཧ་ལ་ཙོ་ཅིག་མི་ཨི་ཟུག་ཞིག་འདུག་ན་ལ་ལེ། དེ་ནང་ང་ཅང་ཕངས་པོ་མ་ཚོར་ལེ། ཅི་ཟེར་ན་ང་རང་ན་ང་ར་ཡི་དེ་འོ་སྟད་པིན་གྱི་ངའི་མི་ཨི་ཟུག་པོ་ཨེམ་པོ་ཅི་འདུག་ངའི་ཨོབ་ཇེག་ཊིབ་ཅི་འདུག་ང་གལ་ཏེ་སྐད་སོ་སའི་ཊི་ནང་ངའི་ཞབས་ཏོག་ཅིག་ཞུ་ཉན་ན་ངའི་ཀ་བོ་ཧ་ལ་ལེ་ཌོག་ཊར་མན་ཨིན་ཇི་ནི་ཡར་མན་ཊི་ཅར་མན་ཧ་ལ་ལེ་ཚང་མའི་ཕི་ཟི་ཀལ་ཊི་ཅར་མན་ང་ར་དེ་ནེ་ཀ་ནེ་པོ་ཡིན་ཊ་ཅིག་ནན་ཉན་ནོག་གི་ང་ལ་དྭགས་ལ་ངའི་ཀ་ཟུག་ཤིག་ཡ་ཏོ་ང་ར་ཧ་ལ་ལེ་ཞབས་ཏོག་ཞུ་རོགས་ཅོ་ཉན་ནོག་ཟེར་ཏེ། ངས་དེ་ཟ་ནེ་དེ་ན་བསམ་པ་ཡིན་པིན་ལེ། དག་སང་དེ་ན་བསམ་པ་ཡིན་གྱི་ང་ཀ་ཟུག་ཤིག་གི་ཧ་ལ་ལེ་མི་ཅི་ཅིག་དར་མིན་ང་ཏང་དག་ས་ང་དེ་ལ་དྭགས་ལ་མི་ཚང་མས་རང་རང་ཕིལ་ཌི་ན་ཞབས་ཏོག་ཞུ་ཉེ་དོ་ནོག་ལེ། ཁ་ཅིག་ཨེཌ་མི་སི་ཊྲེ་ཤན་ཕིལ་ཌི་ན་ཞུ་ཉེ་དོ་ནོག་ཁ་ཅིག་ཌོག་ཊར་ཨིན་ཇི་ནི་ཡར་རང་རང་ཕིལ་ཌི་ན་ཚང་མ་མཁས་པ་བཞུགས་སེ་ནོག་ཧ་ལ་ལེ། པར་ང་ར་དེ་ན་ཊའིམ་ཀ་དེ་ན་ཡིན་པིན་གྱི་ང་རི་ཨི་ཕིལ་ཌི་བོ་ནན་ཏེ་ནོག་ཨི་ན་ཕིལ་ཌི་ན་ང་སག་སེས་ཅོ་ཡིན། ཨི་ཕིལ་ཌི་ན་ཡང་ཚང་མ་ངས་ཀེ་ལ་ཀ་ལིན་ཧ་ལ་ལེ། ཀ་ཟུག་ཨེ་སི་ཀ་ཟུག་ཨ་ཅོ་ང་ཉན་ན་ཧ་ལ་ལེ། དེ་ན་ཊའིམ་ཀ་དེ་ན་འོ་ངས་ཟེར་པ་སང་ཕངས་པོ་ཞིག་ང་པད་མ་ཚོར་ཡ་ལེ། གི་ངའི་གྲོགས་པ་ཞིག་ཀ་ཟུག་ཞིག་ཌོག་ཊར་ད་ན་ན་ཨིན་ཇི་ནི་ཡར་ད་ན་ན་སོ་སའི་ཊི་ན་ཁོང་ལ་ཀ་ཟུག་ཞིག་རེས་པེཀ་ཅིག་ཡོད་ནང་དེ་རིང་ཚག་པ་ཧ་ལ་ལེ་ང་ར་ཡི་ད་ང་ར་ཨེམས་པེ་བྱས་ཏེ་མ་ང་ར་སོ་སའི་ཊི་ན་ཧ་ལ་དག་ས་ང་ཙམ་སྐྱིད་པོ་ཚོར་རག་ལེ། གི་དེ་ཊའིམ་ཀ་ངས་སའི་ཌི་སི་ཤན་ནན་ཏོག་ཧ་ལ་ལེ། དག་ས་ང་མི་ཞིག་གི་ང་གལ་ཏེ་སྐད་ང་ཤེས་ས་ན་ཧ་ལ་ལེ་ཨང་མོ་སུ་ནོག་ཟེར་ན་ཨོ་ཝུ་ཤུ་པི་ལེ་ཡར། དེ་ནེ་གལ་ཏེ་སྐད་ང་རྒྱ་གར་ལ་ཡང་ཏང་ཤེས་ཨིན་ཊྲོ་ཌག་ཤན་ཏང་དགོས་ཤེས་ན་སུ་ཞིག་ཡོད་ནང་ཀ་ཟུག་ལེ་ཝེལ་ཅིག་ག་ཏང་དགོས་ཤེས་ན་ཧ་ལ་ལེ་ཀ་ཟུག་ཕིལ་ཌི་ཅིག་ན་ང་ཆ་ན་སོ་ངའི་བེག་གྲའུན་ཌ་བོ་ང་ཝུ་ཤུ་པི་ལེ་ཡར་ཡིན་པིན་ང་ཨི་ཟུག་ཞིག་སྟེས་པིན་ཟེར་ན། ཡང་ཁོ་ནི་ཡང་ཀོ་ཤན་དྲི་སོ་ཞིག་ཡོང་རུག་ལེ་གི་ཀ་ནེ་ཌིག་རི་ཅོས་པིན། ཙམ་ཞིག་སིལ་པིན། ཨེ་ཇུ་ཀེ་ཤན་ཀ་ཟུག་ཞིག་ཡོད། ང་རང་ཧ་ལ་ལེ་ཅི་ཟེར་ན་ང་རང་ཕིལ་ཌི་བོ་ང་རང་ཟུག་པོ་ང་རང་ཨའི་ཌེན་ཊི་ཊི་བོ་ང་རང་སྤོར་ཊི་སི་བྱས་ཏེ་ང་རང་དག་ས་ཡང་ང་རང་ལས་ཅོ་ཅེས་སི་ང་རང་སྤོབས་པ་སྐྱེ་རག་ལེ། ཀ་ས་ལེ། དེ་ནེ་བདེན་པ་རང་ཉེ་རང་དེ་ནེ་ཕྱག་ལས་མ་གང་ཤན་ཅིག་མཛད་ད་རག་ལེ། ཅི་ཟེར་ན་ཉེ་རང་ཞབས་ཏོག་ཧ་ལ་ལེ་གཞན་ཡང་ང་ཏང་མི་མང་སུན་ཚོགས་ལ་དེ་ནེ་ཉེ་རང་རྩལ་ལི་ཐོག་ནེ་དེ་ནེ་ཞབས་ཏོག་ཞུན་ཅིག་ཏང་ནོག་ཧ་ལ་ལེ། ད་ཨི་ཉེ་རང་ཞབས་ཏོག་པོ་ཞུ་བ་ཅིག་དང་མཉམ་པོ་དེ་ནེ་ང་ཏང་ཡང་རྩལ་པ་ཞིག་ཉེ་རང་ཨིན་ན་རྩལ་པོ་ཉེ་རང་ཁོང་ང་ལབ་པ་མཛད་ད་ཅིག་དང་མཉམ་པོ་དེ་ནེ་ཁོང་ངི་ཀ་ཟུག་འདོད་པ་རིག་ནེ་འདུག་ལེ། ཡང་གལ་ཏེ་ཁོང་ཁེ་དེ་ན་ཨིན་ན་རྩལ་པེ་ན་གྱེན་ལ་ཁོང་སྐྱོད་ད་ན་དེ་ནེ་ཁོང་ནི་ཕི་ཡ་སྐབས་ཀ་ཟུག་རིག་ཡོད་དེ་ནོག་ལེ། དག་ས་དེ་ན་ཡ་ལེ་ང་ལ་དྭགས་ལ་དྲང་པོ་མ་ཞུས་པས་ང་ལ་དྭགས་ལ་མང་པོ་ལབ་ཅེས་ཤིག་མ་སོང་ཡ་ལེ། ཀ་ཅི་ཟེར་ན་ངའི་ཨེམ་བོ་ཅི་ཡིན་པིན་ཟེར་ན་གི་ང་ལ་དྭགས་ལ་སྤོར་ཊི་ཕིལ་ཌི་བོ་ཅི་ཀ་ཟུག་སྤོར་ཊི་ཝུ་ཤུ་གཅིག་པོ་མན་པ་ཅི་ཡིན་ནང་མི་ཚང་མ་ཧ་གོ་ཅེས་ཤིག་ཨའི་ཌེན་ཊི་ཊི་བོར་ཅེས་ཤིག་བདེན་པའི་སྤོར་ཊི་སི་ན་ཨིན་ཝོལབ་སོང་སྟེ་སྤོར་ཊི་པོ་ཡང་སྤ་ཞ་མི་ནན་ཅེས་ཤིག་དེ་ང་ཏི་ཨེཌ་མི་ནི་སི་ཊྲེ་ཤན་ལེ་ཝེལ་ལི་ཀ་ཧ་ལ་ལེ་ཧའི་ལི་ཌི་ཝེ་ལོབ་ཅོ་ཅེས་ཤིག་ང་ར་འདོད་པ་ཞིག་ཧྲན་ཏེ་ཡོད་པིན་ཡ་ལེ། 2017 ནང་ང་ཨར་མེ་ནི་ཡ་མེ་ཌལ་ཐོབ་ཅེས་པེ་བྱས་ཏེ་ང་ལ་ང་ཅན་སི་མང་པོ་ད་པེ་ར་མི་ལི་ཊ་རི་ཕོར་སི་ནང་ང་ཡ་དྲན་ཅེས་བྱུང་ནོག་ལེ། དེ་ངའི་གྲོགས་པོ་མང་པོ་པེ་ར་མི་ལི་ཊ་རི་ཕོར་སི་ནང་ཡོད། དེ་ནེ་པུ་ལིས་སི་དན་ནི་ཀ་ཡོད། སི་ཝིག་ཨེག་ཤན་ཅོས་ཏེ་ང་ཡ་པུ་ལིས་ནང་སྐོབ་མང་པོ་ཡོད་ཀྱག་ཡ་ལེ། པར་ངའི་དེ་ན་བོ་ཡིན་པིན་གི་ཧ་ལ་ང་རང་གི་ལ་དྭགས་ལ་སྤོར་ཊི་ཀོན་སིལ་བོ་ཡོངས་ཏེ་ཧ་ལ་སྤོར་ཊི་ཀོན་སིལ་མན་པ་སྤོར་ཊི་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་ཡིན་ཅིག་ཨེཌ་མི་ནི་སི་ཊྲེ་ཤན་ལེ་ཝེལ་ཀ་ང་ལས་ཅོ་ཅེས་ཤིག་ང་རང་གོ་མ་ནེ་ཕར་ལ་འདོད་པ་ཡོད་པིན་ཧ་ལ་ལེ། ཅི་ཟེར་ན་དག་ས་ཀོ་ཆ་ཡིན་ནོག་ཝུ་ཤུ། གལ་ཏེ་ས་ང་ཊའིམ་ཐོབ་ན་ངས་ལབ་ཅེས་རག་ཧ་ལ་ལེ། མིན་ད་རུང་ང་རང་འདོད་པ་ཡོད་ལེན་གི་ང་རང་གཞུང་གཞུང་ཧ་ལ་ཐའི་ལེན་ལ་པུ་ཀེད་ལ་ཊའི་གར་མོ་ཐའི་ཡ་ང་རང་པར་སོ་ནལ་ལི་ང་རང་པེ་ནེ་བཏང་སྟེ་ང་རང་ཟླ་རེ་རེ་ཊྲེ་ནིང་ཡ་2018 19 ཚག་པ་ང་རང་ཆད་པིན་ཡ་ལེ། ཀ་ང་རང་ཤོག་པེ་བྱས་ཏེ། པར་དག་ས་དེ་ན་ངའི་དེ་བོ་རག་པིན་གི་ཨེཌ་མི་ནི་སི་ཊྲེ་ཤན་བོ་ཀ་བོ་མི་ཡུལ་ལ་ང་ཏང་སོ་ཤལ་དག་ས་ཨི་ཟུག་ཡོང་ཅེས་པོ་ཨེ་ཝེར་ནེས་ཡོང་ཅེས་པོ་མ་ནེ་ཁག་ཅན་འདུག། དེ་དེ་ན་ཕི་ཡ་ང་གོ་མ་ངའི་ཀ་བོ་ཨེ་ཝེར་ནེས་པྲོ་གྲམ་བཏང་ཟ་ནེ་སི་ཝིག་ཨེག་ཤན་པྲོ་གྲམ་བཏང་ཟ་ནེ་ང་བུ་མོ་ལ་མང་པོ་ལབ་པ་པིན་ལེ། དེ་ཟ་ནེ་ང་པད་སྐྱིད་པོ་ཚོར་པིན་གི་ལ་དྭགས་ལ་ཕྲུ་གུ་ལ་ཨི་ཙམ་སི་ཊེ་མི་ན་འདུག། ཨི་ཙམ་ཨི་ཟུག་འདུག་ཀེ་པ་བི་ལི་ཊི་འདུག་ལེ། དེ་ནེ་ཨི་ཙམ་ཁོང་ལ་ཧ་ལ་ལེ་ཤོག་འདུག་ལེ། ཀ་བོ་ཧ་ལ་ཅི་ཚང་མ་ན་དེ་ང་ཏང་ཁོང་ལ་སྐོབ་བང་རྒྱལ་ལ་འདུག། ང་ཏང་ཧའི་ཨེལ་ཊི་ཊུཌ་ཡོད་ནོག། ང་ཏང་ལ་དྭགས་ནེ་ཧ་ལ་ལེ་ཡོད་པ་ཐོམ་པེ་ཀ་ཡོད་པ་སང་དེ་ནེ་ང་ཏང་ཅན་སི་ཚང་མ་ཡོད་ཅེས་སི་ཟུག་ཤིག་ཐོབ་འདུག། དེ་ནེ་ངའི་ཨེཌ་མི་ནི་སི་ཊྲེ་ཤན་བི་ན་ང་ལུས་སོང་ཡ་ལེ། 2017 ནི་ན་ཨར་མེ་ནི་ཡ་ཡོག་མ་ང་ཁ་ཤུ་ལ་ལེབ་ལེ། དེ་ནེ་ང་ཏང་ཧ་ལ་ཨ་ཞང་ལེ་ལག་རུག་ས་བི་ཟུག་ཡ་ཟུག་ན་དེ་ནེ་ང་སྤོར་ཊི་ཀོན་སིལ་ནི་ན་ཟུག་ཤིག་ལས་ཐོབ་ཡ་ལེ། དེ་སྤོར་ཊི་ཀོན་སིལ་ནི་ན་ལས་ཐོབ་ཅེས་པེ་བྱས་ཏེ། ལ་དྭགས་ལ་སྤོར་ཊི་སི་ཨ་ཝེར་ནེས་པད་མེད་ཅེས་པའི་ཞག་སོ་ཏེ་ནེ་ངས་ལ་དྭགས་ལ་ཧ་ལ་ལེ་ཁོ་ལ་ཞུ་བ་ཕུལ་པིན་སི་ཊེཊ་གོ་ཝར་མེན་ཊ་ཏེ་ས་ང་ཏང་ཡུ་ཊི་སང་ང་ལ་གི་ལ་དྭགས་ལ་སྤོར་ཊི་སི་ཀོན་སིལ་ཡོང་ཅེས་ཤིག་མ་ནེ་ཁག་ཅན་འདུག་ཟེར་ཏེ། ཏེ་ནེ་ལེ་ངས་ལེ་སི་པོར་ཊི་སི་ཀོན་སིལ་པེས་ཡ་ལ། ཏེ་ནེ་ང་ཨི་ཀ་ལེ་ཨིན་ཅར་ཇི་ཨིན་པིན་ལེ། ཏེ་ང་རང་ཨིན་ཅར་ཇི་ཌུ་རིང་ཊརམ་2017ནེ་དང་སེ་དག་ས་ང་ཏང་ཡུ་ཊི་ཐོབ་ཐོབ་ཚག་པ་སི་པོར་ཊི་སི་ཀོན་སིལ་ལི་ཨོ་ཕིས་པོ་ལེ་ཡོད་པིན་ན་ལ། ཏེ་ནེ་ང་བོག་སིང་ཅོ་ཅེས་སི་ཅན་སི་ཐོབ་ལེ། ཏེ་ནེ་སི་ཊེཊ་ཕུཊ་བོལ་ཨེ་ཀེ་ཌེ་མི་ནང་མང་ཆེ་ཕུཊ་བོལ་ལི་ནང་ལས་ཅོ་ཅེས་སི་མ་མོ་ཀ་སྐབས་ཐོབ་ལེ། ཐོབ་ཐོབ་ཀ་ས་ལེ། ཏེ་ནེ་ཉེ་རང་ཁེ་ཏེ་ནང་ཏེ་ནེ་དག་ས་ཕྱག་ལས་མཛད་དེ་ཅིག་དང་ནོག་སི་པོར་ཊི་སི་ཀོན་སིལ་ལི་ནང་ལེ་ཞུ། ཏེ་ནེ་ད་ང་ཏང་ཇམ་མུ་ཁ་ཆུ་ལི་ཡོག་ག་ང་ཏང་ལ་དྭགས་སི་པོ་ང་ལ་ཡོད་དེ་ནོག་ཧ་ལ་ལེ། དག་ས་ང་ཏང་ཏེ་ནེ་ང་ཏང་དབུས་གཞུང་མངའ་སྡེ་གྱུར་ཏེ་ནོག་ཧ་ལ་ལེ། ཏེ་ནེ་ཅི་ཁྱད་ཅིག་གཟིགས་འདུག་ལེ། ཉེ་རང་ཨིན་སྐྱེ་ན་དག་ས་ཡང་དབུས་གཞུང་མངའ་སྡེ་གྱུར་ཏེ་སྟིང་ནེ་དག་ས་ང་ཏང་ཡང་སྐབས་ཤིག་མ་རིག་ཡོད་དེ་ནོག་ཀོག་ཤིག་འདུག་ལེ། ཏེ་ནེ་2017ནེ་ཧ་ལ་ལེ་ཡུ་ཊི་ཐོབ་ཐོབ་ཚག་པ་ལེ་སི་པོར་ཊི་སི་ཀོན་སིལ་ཡོད་པིན། ཏེ་ན་བར་དོ་མ་ཧྲན་ཏེ་ཡོད་པིན་ལེ། ཀ་བོ་སི་ཊེཊ་ང་ཏང་ང་རང་སི་པོར་ཊི་སི་པོ་ཕིལ་མན་པ་ཡང་ཚང་མ་ཕིལ་ཌ་ན་ངེ་ཞ་སན་ཏེ་ཡོད་འགྲོ། ང་ཏང་ཙམ་ཞིག་ཁ་ལ་ལེ་ཀགས་པོ་ཡོང་བ་པིན། ཙམ་ཞིག་ང་ཏང་ཕའི་ནན་ཤལ་པྲོབ་ལེམ་ཡོང་བ་པིན། ཏེ་ནེ་ང་ཏི་ཕྲུ་གུ་ཚང་མ་ང་ཞེ་ཏ་ཡར་ཅོད་པིན་ལེ། བོག་སིང་ཨིན་ཅིག་ཕུཊ་བོལ་ཨིན་ཅིག་ཅི་ནང་ཏ་ཡར་ཅོད་པིན། པར་ནེ་ཤ་ནལ་ལ་ཆ་རུག་ཟེར་ན་ཨི་ནེ་ང་ཏང་ཁ་ཆུ་ལ་ཆ་གོས་ས་ནོག། ཨི་ནེ་ཇམ་མུ་སི་ཊེཊ་ང་ཞ་བོག་སིང་ཊིམ་ཨིན་ན་སི་ཊེཊ་ལེ་ཝེལ་ལི་ཀ་ཁྱེར་ཅེས་སི་ཕི་ཡ་ང་ཞ་ལག་ཨིན་ན་ང་ཞ་ཁར་ཆ་ཆད་པིན་ལེ། 1 ལག་ 2 ལག་ཁར་ཆ་ཆད་པིན་ན་ལ་ལེ། ཀ་བོ་ང་ཡ་ཨིན་པྲའི་ཝེཊ་ང་ཡ་དག་ས་ཀ་རྒྱམ་དུ་ལེ་བཞུགས་སོད་པིན་ན་ལ་སྤི་ཏ་རུ་ཁོང་པྲེ་མི་མང་པོ་ཡོད་པིན། ཀ་བོ་ང་ཡ་སི་པེ་ཤལ་ལི་ཡ་ལ་ལེ་མེ་ཌམ་དཀོན་མཆོག་དབང་མོ་ཁོ་ནི་ང་ཡ་ད་ང་ཡ་ཨེ་ཇུ་ཀེ་ཤན་ཕིལ་ཌ་ནང་མེ་ཌམ་ལེ་བཞུགས་པ་སང་ཁོ་ནི་ང་ཡ་སྤོན་སར་ཁྱོང་ཡོད་པིན་ཡ་ལེ། ཏེ་ཀ་ང་ཞ་ཕ་ལའིཊ་ཊི་ཀེཊ་རུ་ཅོས་ཏེ་མེ་ནད་སི་ཊེཊ་ལེ་ཝེལ་ཚག་པ་ང་ཡ་མེ་ནད་མ་མང་པོ་ཡོད་པིན་ལེ། ཏེ་ནེ་ཨི་ཀུའིབ་མེནཊ་པད་མེད་པིན་ལེ། པུ་ར་ཅི་ཚང་མའི་ནང་ང་ཡ་བར་དོ་ཡོད་པིན། ཀོཆ་མེད་པིན། ཏེ་ནེ་དག་ས་སི་པོར་ཊི་སི་ཀོན་སིལ་ལ་ད་ང་ཡི་རེ་བ་ཏེ་ནོ་ཨིན་ཡ་ལེ་ལེ། ཀི་ལ་དྭགས་སི་པོར་ཊི་སི་ཀོན་སིལ་བོ་མགྱོགས་པ་ཕོརམ་ཆ་གོས་སོག། ཀ་བོ་ལ་དྭགས་སི་པོར་ཊི་སི་ཀོན་སིལ་ཅིག་མེད་ན་ང་ཏང་དག་ས་ཧ་ལ་ལེ་ཨེ་སོ་སི་ཨེ་ཤན་ཙམ་ཞིག་ཡོད་ཁོ་ལ་མ་སྐལ་ལ་ཡོད་ཀྱག་ལེ། ཏེ་དག་ས་ཨེ་སོ་སི་ཨེ་ཤན་མང་པོ་ཨེ་ཝེར་ནེས་སང་མེད་ཀྱག་ཀི་ཕན་ཌིང་ཕི་ཧ་ལ་ལེ། ཏེ་ནེ་ཤ་ནལ་བོ་ཌི་ནི་ཕན་ཌ་ཕིང་ནང་སི་པོར་ཊི་སི་ཀོན་སིལ་བོ་ཏེ་བོ་ནོག། ཀ་བོ་ཁོང་ནི་གཞུང་བོ་ཧ་ལ་ལེ། ཀ་བོ་གོ་ཝར་མེནཊ་ནི་སི་པོར་ཊི་སི་ཀོན་སིལ་ལ་ཕན་ཌ་ཕུལ་ལ་ནོག། སི་པོར་ཊི་སི་ཀོན་སིལ་ཏེ་ཏེ་ནེ་ཨེ་སོ་སི་ཨེ་ཤན་ཚང་མ་ལ་ཌིས་ཊྲི་བིའུཊ་ཆ་ནོག། ཏེ་ཀ་ནེ་ང་ཏི་ཨེ་སོ་སི་ཨེ་ཤན་དག་ས་ཙམ་ཞིག་སོ་མ་སྐྱོད་དོད་ན་ཁོང་ལ་ཡ་ཏོ་ཕུལ་ལ་ནོག་ཡ་ལེ། པེ་ནེ་ཕུལ་ལ་ནོག། ཏེ་ནེ་ཁོང་ལ་ཏེ་ནེ་ངའི་ཟུག་ཅིག་ཅིག་ཏེ་ཨིན་ཡ་ལེ། ཀི་ང་ཏང་ཨེ་སོ་སི་ཨེ་ཤན་མང་པོ་ང་ཏང་ཡུ་ཊི་ཐོབ་ཏེ་ཡོག་མ་ང་ཏང་ཌི་བེ་ལོབ་སོང་ཀྱག་མང་པོ་ཕེས་ཀྱག་ལེ། ཏེ་ནེ་ང་ཏང་ནེ་ཤ་ནལ་ལེ་ཝེལ་ཀ་ཅན་སི་ཐོབ་ཡང་ཡོད་དེ་ནོག་ལེ་ལེ། ད་ངའི་ཟུག་པོ་ང་རའི་བསམ་པོ་ཏེ་ཨིན་ཀི་ང་ཏི་ཕྲུ་གུ་ཚང་མ་ལ་དག་ས་སི་ཊེ་ཌི་ཡམ་པོ་ཡོང་ན་ཞག་དང་ནམ་ཞིག་ང་ཏང་རེ་གུ་ལར་པྲེག་ཊིས་ང་ཏང་མང་སེ་དག་ས་རྒྱབ་པ་ཨིན་ནོག་སི་པོར་ཊི་སི་ན་ལ་ལེ། ང་ཏང་ནེ་ཤ་ནལ་ལེ་ཝེལ་ཅིག་ག་ཆ་ནང་དག་ས་ང་ཏང་རི་པྲེ་ཟེནཊ་ཅིག་མ་ནེ་མེ་ཌལ་ཁྱོང་ཅེས་སི་སྐབས་མ་ཁག་པོ་འདུག་ལེ། ཏེ་ཕི་ཡ་ཅི་ཟེར་ན་སི་པོར་ཊི་སི་པོ་ཞག་ཞག་ཏེ་སེ་ང་རང་ཨེ་ས་སི་པོར་ཊི་སི་པི་ལེ་ཡར་ལོ་10ཞིག་ང་འདུག་སེ་ནོག་ཡ་ལེ། སི་པོར་ཊི་སི་པོ་ལྡེ་ཡ་ལྡ་ལྡེ་ན་ཁོ་ནི་པོ་ལི་སི་ཅེན་ཇ་ཆ་ཅེན་ལེ། ཊྲེ་ནིང་ཅེན་ཇ་ཆ་ཅེན། རྒྱ་གར་ལེ་ཝེལ་ཀ་ཏེ་ནེ་ང་ཏི་ཕྲུ་གུ་ཚིར་ཀ་འོན་མ་ནེ་ཅེན་ཇ་ཆ་ཅེན་ལེ། ཇེ་སེ་སྐུལ་ནེ་ཤ་ནལ་ཅིག་རྩེད་ནང་ཕྲུ་གུ་ཞིག་གི་ཕི་ཡ་སྐུལ་ལི་ཕི་ཡ་ང་ཏི་སི་ཊེ་ཌི་ཡམ་ནི་ཨེ་སོ་སི་ཨེ་ཤན་ནི་ཨེ་སོ་སི་ཨེ་ཤན་པོ་ཕི་ཡ་མ་ཁག་ཆེན་མོ་ཞིག་ནོག། ཀ་བོ་ཧ་ལ་ལེ། ཀ་བོ་ཕྲུ་གུ་ཞིག་ནེ་ཤ་ནལ་ལེ་ཝེལ་ལ་ལེབ་རུ་ཅེས་ཨིན་ཊར་ནེ་ཤ་ནལ་ལེ་ཝེལ་ལ་ལེབ་རུ་ཅེས་ཤིག་སི་པོར་ཊི་སི་ཀོན་སིལ་གོ་ཝར་མེནཊ་ཡོད་ནང་ཡ་ལེ། གོ་ཝར་མེནཊ་ནི་ཕན་ཌིང་ཕུལ་ཅེས་ཤིག་མ་ནེ་ཨེ་སོ་སི་ཨེ་ཤན་པོ་མ་ཁག་ཆེན་མོ་ནོག། ཚང་མའི་སང་ཁག་ཆེན་མོ་ནོག། ཨེ་སོ་སི་ཨེ་ཤན་ནི་མ་ནེ་ཕྱག་ལས་གང་ཤན་ཟ་ཅེས་པོ་མ་ཨིམ་པོར་ཊེནཊ་ནོག་ལེ། ཀ་བོ་ང་ཏི་ལ་དྭགས་ལ་ང་ཏི་བསམ་མ་འགྲོ་ཀི་ང་ཏི་ཕྲུ་གུ་ཞིག་ཐོ་རེ་ནེ་ཤ་ནལ་ཨིན་ཊར་ནེ་ཤ་ནལ་ལེ་ཝེལ་ལ་ཁྱེར་ཨིན། ཨེ་སོ་སི་ཨེ་ཤན་པོ་ཧ་ལ་ལེ་ང་ཏང་ཚང་མའི་ཡང་སྤ་ཞིག་མ་ནེ་ན་ཨེ་སོ་སི་ཨེ་ཤན་པོ་བདེན་པའི་ཕོརམ་ཅོས་ཏེ་ཏེ་ནེ་ལ་དྭགས་སི་པོར་ཊི་སི་ཀོན་སིལ་ལ་མ་ནེ་ཨེ་སོ་སི་ཨེ་ཤན་སི་པོར་ཊི་སི་ང་ཏི་ཕང་ཤན་ཅིག་ཅོས་སང་ང་ལ་ངས་ཏེ་ན་བསམ་མ་རག་ཀི་ཨེ་སོ་སི་ཨེ་ཤན་ཚང་མའི་ཧ་ལ་ལེ་ལ་དྭགས་ཨོ་ལིམ་པིག་ཨེ་སོ་སི་ཨེ་ཤན་ཕོརམ་ཅོ་དགོས་ཏེ་ཨེ་སོ་སི་ཨེ་ཤན་ཚང་མ་ལ་གའི་ཌེན་སི་བདེ་མོ་ཞིག་སལ་དགོས་སོག། ཏེ་ནེ་ཉེ་རང་རུང་སྤོ་ཁེ་ཏེ་ནང་མ་སྤོབས་པ་ཅན་ཅིག་རག་ལེ། ཏེ་ནེ་ཐུགས་རྗེ་ཆེ། དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་སྐྱོད་དེ་ཉེ་རང་ཏེ་ནེ་མཐོང་ངོམ་ནང་ཉེ་རང་བརྩོན་འགྲུས་སུ་ནི་སྐོར་ལ་ཨི་ཀ་མོལ་ཅེས་པ་ཐུགས་རྗེ་ཆེ། ཇུ་ལེ། ཇུ་ལེ།